ना ना स्लो कर ना रे ना ना दीदी जाई तो देखिली କିଛି ଲିଦି निभला निभला नहीं जळुची जळू से चलियो अरे दीपा हाल रोसे से जानथि बोले बिल्को एटा टिके पानी पके पिंचु एटा वाटी मुटा करला भिडियो आमे रोसे करे नै दीपा रोसे करे ଆମେ ମଟନ ଆଉ ଚିଙ୍ଗୁଡ଼ି ଗୋଳେଇଲୁ ସିଏ ହାତ ଧୋଇଲୁ ଖାଲି अरे रिंकू जा जाई रे बालबोर केते थरा जाउ जरी ସେ ପାମ୍ପଡ଼ ରସ ପାଖରେ अरे टायलर खाली बालीपत्र इन्दी भाबी नଥିଲି ମୁଁ ଏଠି କନ୍ଫ୍ଲୋର ଗୋଳେଇବି ନା ନା ଆମେ ସିନ୍ କଲେ ଖାଉ ସେଠି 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 ହୁଆ ସେଠି ହୁଆ ମାନେ ପଡ଼ିବ ନା ଟମାଟୋ ତରକାରୀ ପଡ଼ିବ ହଁ ତରକାରୀ ଖାଇବ ଚିଙ୍ଗୁଡ଼ି ତରକାରୀ ଛତୁ ତରକାରୀ ମଟନ ତରକାରୀ ଏଟା ଲଗଉନି ବେରା ଆଉ ଖାଇ ଦଉଥିଲେ ନା ନାଇଁ ତୁ ନେଲୁ ବେରା ଭାତ ପାଇଁ ନେଇଗଲେ ବଢିଆ ନା ନାଇଁ ସାଧା ଡଙ୍ଗଟା ଏ କେତେଟା ପକେଇ କହ पापा घाटे घाटे काट दे नहले काट दे न पोड़ी गले खरा वासना हो आगे जब तो पोड़ देलु पानी पा पानी पा पानी ओडी जाउची गाला में कम जाओ समय है कि एटा जो एबे लागियो न पियाज किछ न लागियो न टोटली ये टमाटर पड़ला लागियो ना एती को छोटो गोटे डिश रे पकाया दे बस आधा छोटो डिश सबसे समान छोटो डिश रे जल्दी बाबा रो दीपा करछि रो हां ते करू जे हां हां सेठी सिन्ना घर के 4-5 नंबर बडल 10 नंबर भी करते दे तर मोहनडी आन घर जिम गले घरे खाई क्यों में गले लुणा एक पकोना हाथ गाड़ी इन कई पकोना एक चामच लखा गुड़ एक चामच काश्मीर चिली दीपा कारीगर हेबे सेतुला मटन कले हेदानी हे या से प्रचार चिंगुड़ी ये अल्पड़ी आइस जे मटन खाउनी मटन जे खाउनी नै जे मटन खायो सियाटा टिकेट सिया टिकेट खायो हां जल्दी धरिया घंटी बु के दो कोन होई रे पापा एता करे पानी पानी बारे लागी जे तलाडू आगलानी तो पानी दे तो डंकिडा से डंकिडा रहउथिले एटा लागी पानी पकोन लागी जीवो नुआ बेज रेट आई भल ना तो नुआ ना भेराइटी रेट हो जे हां दिन जाने में भल नुआ कोन रे कि आसु नथिले आगा सब आसले चला आर्थर जी हम से बेंच राखा ना कोन नुआ मिला कोन तळ हम नान को सब डाकलनी नान आसिलनी नाटी को मझी रख दे साइड में ना छोटा ना टमाटर छेची दे टिके जल्दी जा जहाँ कले हेले एटा गुटे पकड़ा रख दे से एटा दियो हमको बस ए धोई दिया मते सेटा भल से धोई दे अरे एटा तुम नै जो तुम से काटा दियो भल पिचुदार लागियोनी सेतुल दीपा रोसे करे जानिया रछे ना काहे घाल हो आरो रोसे कारियर किने हो गोटे भात तो आइंस कर देले से गोल डंकी आइंस कर देले एटा आइंस कर देले रखिले से नहीं थाना कोड़ा कुछ नहीं इधर लागेनी हबी अरे एकटा मसला थे पको मिर्च मसला थे नाल मीट मसला नाले को मसला थे पको
ନୁଣ ପକେଇଛି ଗୋଟେ ଥର ପକେଇଲୁ ଟିକେ ପକ ପକ ଏଟା ଭାଜିଲେ ନା ମସଲା ନା ଭାଜା ହେଇଯିବ ସେମିତି ପାଣି ପକା ଆଡ଼େ ପକାରେ ପକା ଜିନିଷ ଦେ ପାଣି କାରିଗରରୁ ବହୁତ ଦୀପା ଏଠି ଗାଈ କରା ଦେ ଆଉ ଟେଷ୍ଟ ହେଲାଠୁ ଜଣା ପଡ଼ିବ ଆମ ଟେଷ୍ଟ ତା ଟେଷ୍ଟ ଅଲଗା ରାବ ତତେ ଭଲ ଲାଗିଲେ ଖାଉ ନହେଲେ ନାହିଁ ହେଲା ମାଡ଼ ହବ ତୁ ଏ ଚିଙ୍ଗୁଟା କେତେ ସମୟ ଜଗିଯାନ୍ତି ଗୋଟେ ଘଣ୍ଟାଟେ ଜଗିଛି ଖାଲି ଏ ଯେଉଁ କେର କାଢ଼ି ଆଣେ ଗୋଟେ ଥର କାଢ଼ିଲା ଦେଇଦେଲା ମାଛ ହାତରେ କିଛି ହେଉନି ସନ୍ତୁଳା ଟିକେ ପଡ଼ିଲା କହୁନାହାନ୍ତି ମାନିଲେ ଏବେ ମାଛ ଆରେ ସକାଳୁ ମୁଁ ଯେଉଁ ଆଇକିରି ଯେତେବେଳେ ଆଇଲିନି ସେତେବେଳେ ଆଇକି ଖରାରେ ଅଛି ଏଠି ଆଇକିରି ମୁଁ ଯେତିକି ରେସିପି ଥିଲି ସବୁ ଯାକ କଳା ହେଇଗଲି ଗୋଟେ ଥର ମଟନ୍ ବର୍ଷା ବହୁତ ଆହିରି ନାଇଁ ଆହିରି ଯେଉଁ ରାଜମା ନାଇଁ ରାଜମା ଟିକେ ପକାଅ ରାଜମା ଆଉ କାଜୁ ଜୁସ୍ ରଖୁନ ପରା ନାଇଁ ଜୁସ୍ ରଖିଆନି ଚଟଣି ଭଳିଆ ପଦାର୍ଥ ଟିକେ ରାଜମା ଟିକେ ପକାଅ ରାଜମା ଟିକେ ଆଳୁ ଟିକେ ପକାଅ ଟିକେ ପାଣି ଦେ ଇଣ୍ଡିଆ ଜୁସ୍ ଦିଅ ଇଣ୍ଡିଆ ଜୁସ୍ ହେଲେ ଟିକେ ପାଣି ସିଝିକିରି ସିଏ ସମାନ ହବ ଇଣ୍ଡିଆ କଲର ହଁ ଇଣ୍ଡିଆ କରିବା ଯେ ଦଉନ ସେତିକି ପକାରେ ଆଉ ସବୁ ସହିଦ ଆଉ ଟିକେ ଦେ ଚିଙ୍ଗୁଟା ଇଏ ମାନେ ଇଣ୍ଡିଆ ନର୍ମାଲ ରଖିବାରେ ବେଶୀ ଜୁସ୍ କରିବା ନେଟା ଦେ ୟୁଟ୍ୟୁବ ଚ୍ୟାନେଲ ଦେଖିଲେ ଆଣୁ ଧନିଆ ପତ୍ର ନାହିଁ ସେ ଦେଲୁ ନା ରେ ପାଣି ପାଣି ଦେ ଓର ଆମିଷ ପାଣି ନାହିଁ ନାଇଁ ନାଇଁ ନା ନା ଭଲ ପାଣି ବେଶୀ ପାଣି ଦେ ନା ଏବେ ଟିକେ ଜାଳ କିଛି ଦରକାର ନାହିଁ ଆଉ ଘାଣ୍ଟି ଦେ ପାଣି ମଲା ଘାଣ୍ଟି ଦେ ଯା ମସଲା ପାଣି ମିଶି ଆଉ ଟିକେ ପାଣି ଦେଇକିରି ହାଇ ଫ୍ଲେମ୍ ଦେଇକି ସାଇଜ ଲାଗିବ ଖାଲି ପାଣିରେ ପାଞ୍ଚ କେତେ ଆଉ ଚିଙ୍ଗୁଡିରେ ପାଣି ଦେ ପାଣି କେତେ ମୋ କଥା କହିଲେ ଶୁଣି ହେଇ ଆଉ ଏଇଟା ରେଖା ଗୋଟେ ଲଗେଇ ଦେଇ ସିଧା ମନ୍ଦାର ଆଜ୍ଞା ବାଡ଼େ ଦଶ ବିଶ୍ୱାସ ନାହିଁ ତମ ଆଉ ଯେତିକି ରାନ୍ଧିକି ଖାଇଦେଉଛ ତ ପୁଅ ପିଲାଙ୍କ ଦିନ ଅଧେ ରାନ୍ଧିବା